ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܕܐܗܐ ܚܠܩܬܐ ܡܘܚܒ̈ܝ، ܒܬ ܗܡܙܡܚ ܩܬܘܟܘܢ ܒܘܬ ܥܐܕܐ ܩܕܝܫܐ ܕܣܘܠܩܐ ܕܡܪܢ ܠܫܡܝܐ، ܐܝܢܝ ܕܝܠܗ ܚܕ ܡܢ ܫܒܥܐ ܥܐܕܘ̈ܬܐ ܡܪܢܝܐ. ܡܘܚܒ̈ܝ، ܡܢ ܩܕܡ ܩܝܡܬܐ، ܡܪܢ ܪܒܐ ܓܗ̈ܐ ܡܘܕܥܐ ܗܘܐ ܩܐ ܬܠܡܝ̈ܕܗ ܒܘܬ ܩܝܡܬܗ ܕܒܬ ܗܘܝܐ ܗܘܐ ܡܢ ܒܬܪ ܬܠܬܐ ܝܘܡܢ̈ܐ. ܐܝܢܐ ܡܢ ܒܬܪ ܩܝܡܬܐ، ܫܘܪܐ ܠܗ ܡܕܘܥܐ ܒܘܬ ܣܘܠܩܐ ܕܗܕܝܪܐ ܝܗܘܐ ܠܗܘܝܐ ܡܢ ܒܬܪ 40 ܝܘܡܢ̈ܐ. ܐܡܝܪܗ ܩܐ ܡܪܝܡ ܡܓܕܠܝܬܐ: ܠܐ ܕܩܪܬ ܒܝܝ، ܣܒܒ ܗܫ ܠܐ ܝܘܢ ܣܝܩܐ ܟܣ ܒܒܐ، ܐܝܢܐ ܣܝ ܠܟܣ ܐܚܘܢܘ̈ܬܝ ܘܡܘܪ ܐܠܝܗܝ: ܒܣܩܐ ܝܘܢ ܠܟܣ ܒܒܝ ܘܒܒܘܟܘܢ ܘܐܠܗܝ ܘܐܠܗܘܟܘܢ. ܝܘܚܢܢ 20 ܓܪܓܐ ܕ17. ܐܗܐ ܣܘܠܩܐ ܝܗܘܐ ܣܘܠܩܐ ܕܦܓܪܐ ܘܠܐ ܕܐܠܗܘܬܐ. ܣܒܒ ܐܠܗܘܬܐ ܠܐ ܐܣܩܐ ܘܨܠܝܐ ܘܠܐ ܡܫܢܝܐ ܡܢ ܕܘܟܐ ܠܕܘܟܐ، ܒܟܠ ܕܘܟܐ ܝܠܗ. ܣܒܒ ܕܐܟܝ ܒܬ ܐܣܩܐ ܐܠܗܘܬܐ ܓܘ ܫܡܝܐ ܘܗܘ ܝܠܗ ܓܘ ܫܡܝܐ؟ ܐܝܢܐ ܒܣܘܠܩܐ ܡܪܢ ܠܐ ܝܗܘܐ ܦܪܝܫܐ ܡܢ ܐܠܗܘܬܐ ܐܘܦ ܚܕ ܪܦܦܐ. ܡܪܢ ܒܣܘܠܩܐ ܠܫܡܝܐ ܠܐ ܩܡ ܫܒܩ ܠܢ ܒܢܘܫܢ، ܣܒܒ ܐܡܝܪܗ ܒܦܘܡܗ ܩܕܝܫܐ: ܗܐ ܐܢܐ ܥܡܘܟܘܢ ܝܘܢ ܟܠܗ ܝܘܡܢ̈ܐ ܗܠ ܬܝܡܐ ܕܥܠܡܐ. ܡܬܝ 28 ܓܪܓܐ ܕ20. ܡܘܚܒ̈ܝ، ܟܠܢ ܟܐ ܝܕܥܚ ܐܢܫ̈ܐ ܩܕܝܫ̈ܐ ܘܙܕܝܩ̈ܐ ܡܛܐ ܠܗܘܢ ܠܫܡܝܐ ܒܐܘܪܚܐ ܕܡܘܬܐ. ܐܝܢܐ ܡܪܢ ܠܐ ܣܩ ܠܗ ܠܫܡܝܐ ܒܐܘܪܚܐ ܕܡܘܬܐ. ܩܡܘܕܝ ܡܪܢ ܣܩ ܠܗ ܠܫܡܝܐ ܒܝܘܡܐ ܕ40، ܝܥܢܝ ܓܘ ܡܢܝܢܐ ܕ40 ܡܢ ܒܬܪ ܩܝܡܬܐ؟ ܡܢܕܝ ܐܢܢܩܝܐ ܓܪܓ ܝܕܥܚ ܠܗ. ܐܚܢܢ ܐܡܝܪܢ ܓܘ ܚܘܪܙܐ ܕܥܒܪ ܒܘܬ ܥܠܬܐ ܕ40 ܝܘܡܢ̈ܐ ܕܨܡ ܠܗ ܡܪܢ، ܝܗܘܐ ܩܐ ܡܚܕܬܬܐ ܘܡܕܟܝܬܐ ܕܒܪܙܪܥܐ ܐܢܫܝܐ ܡܢ ܚܛܝܬܐ. ܐܝܢܝ ܕܐܗܐ ܒܪܙܪܥܐ ܟܐ ܫܩܠ ܟܡܝܠܘܬܐ ܓܘ ܡܪܒܥܐ ܕܒܟܬܐ ܩܐ ܡܬܚܐ ܕ40 ܝܘܡܢ̈ܐ. ܠܐܟܐ 40 ܝܘܡܢ̈ܐ ܡܪܢ ܡܚܕܘܬܐ ܝܗܘܐ ܘܡܬܪܣܘܝܐ ܝܗܘܐ ܠܐܗܐ ܒܪܙܪܥܐ ܓܘ ܝܘܠܦܢܐ ܘܡܗܕܝܬܐ ܘܡܗܕܪܬܐ ܩܐ ܒܢܝܢܐ ܕܥܕܬܐ. ܡܫܪܘܪܐ ܝܗܘܐ ܠܩܝܡܬܗ ܦܓܪܢܝܬܐ ܩܐ ܬܠܡܝ̈ܕܐ ܘܒܝܗܒܐ ܝܗܘܐ ܠܒܐ ܘܚܝܠܐ. ܣܒܒ ܬܠܡܝ̈ܕܐ ܗܠܐ ܓܘ ܫܟܘܬܐ ܝܗܘܘ ܒܘܬ ܩܝܡܬܐ ܕܡܪܢ، ܐܝܟ ܕܐܢ ܒܚܙܝܐ ܝܗܘܘ ܠܪܘܚܐ ܘܠܐ ܠܦܓܪܐ. ܡܘܚܒ̈ܝ، ܝܗܘܕܝ̈ܐ ܐܡܝܪܗܘܢ ܡܫܝܚܐ ܗܠ ܥܠܡ ܒܬ ܦܐܫ، ܝܥܢܝ ܥܠ ܐܪܥܐ ܒܬ ܦܐܫ ܗܠ ܥܠܡ. ܐܗܐ ܒܩܪܝܬܘܢ ܠܗ ܓܘ ܝܘܚܢܢ ܩܦܠܐܘܢ 12 ܓܪܓܐ 34. ܐܢ ܐܚܢܢ ܡܫܝܚܝ̈ܐ ܡܢ ܒܬܪ ܡܘܬܢ ܒܬ ܐܣܩܚ ܠܫܡܝܐ، ܐܝܟܐ ܕܝܠܗ ܡܪܝܐ، ܒܣ ܩܡܘܕܝ ܡܫܝܚܐ ܒܬ ܦܐܫ ܥܠ ܐܪܥܐ ܗܠ ܥܠܡ؟ ܝܢ ܕܐܟܝ ܒܬ ܐܙܠܚ ܐܚܢܢ ܠܫܡܝܐ ܕܠܐ ܡܫܝܚܐ؟ ܡܪܢ ܣܩܠܗ ܠܫܡܝܐ ܣܒܒ ܡܢ ܫܡܝܐ ܨܠܐ ܠܗ. ܩܡܘܕܝ ܣܩܠܗ ܡܪܢ ܠܫܡܝܐ؟ ܡܪܢ ܣܩܠܗ ܠܫܡܝܐ ܒܘܬ ܚܡܫܐ ܗܓܬ̈ܐ. ܚܕ، ܩܕ ܒܪܢܫܘܬܐ ܩܒܠܐ ܗܘܐ ܫܘܒܚܐ ܕܐܝܬ ܗܘܐ ܠܗ ܒܐܠܗܘܬܐ ܥܡ ܒܒܐ ܡܢ ܩܕܡ ܟܠܝܗܝ ܥܠܡ̈ܐ. ܩܪܝܬܘܢ ܠܗ ܓܘ ܝܘܚܢܢ 17 ܓܪܓܐ ܕ5، ܕܐܟܝ ܕܒܐܡܪܐ ܝܠܗ: ܚܩܪܝ ܒܗܘ ܫܘܒܚܐ ܕܐܝܬ ܗܘܐ ܠܝ ܡܢ ܩܕܡ ܥܠܡܐ. ܬܪܝ، ܣܩܠܗ ܩܕ ܡܫܕܪ ܪܘܚܐ ܕܩܘܕܫܐ، ܕܐܟܝ ܕܒܐܡܪܐ ܝܠܗ: ܐܢ ܐܢܐ ܠܐ ܐܙܠܢ، ܦܪܩܠܝܛܐ ܠܐ ܐܬܐ ܠܟܣܠܘܟܘܢ. ܝܘܚܢܢ 16 ܓܪܓܐ ܕ7. ܬܠܬܐ، ܩܕ ܡܬܓܒܪ ܠܟܠ ܡܢܕܝ ܒܘܬ ܬܡܡܬܘܬܐ ܕܥܕܬܐ. ܐܪܒܥܐ، ܩܕ ܡܗܕܪ ܚܕܐ ܕܘܟܬܐ ܩܐ ܕܝܢ. ܚܡܫܐ، ܕܗܘܐ ܓܘ ܫܡܝܐ ܓܘܪܐ ܕܟܗܢ̈ܐ ܕܝܢ، ܕܐܟܝ ܕܒܐܡܪܐ ܝܠܗ ܓܘ ܥܒܪ̈ܝܐ ܩܦܠܐܘܢ 4 ܓܪܓܐ ܕ14: ܐܝܬܠܢ ܓܘܪܐ ܕܟܗܢ̈ܐ ܓܘܪܐ، ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܕܣܩܠܗ ܠܫܡܝܐ. ܐܣܘܪܐ ܕܡܪܢ ܒܫܡܝܐ ܝܠܗ ܒܐܪܒܥܐ ܗܓܬ̈ܐ. ܚܕ، ܣܒܒ ܝܠܗ ܒܪܘܢܐ ܕܫܡܝܐ. ܬܪܝ، ܨܠܐ ܠܗ ܡܢ ܫܡܝܐ ܒܥܕܢܐ ܕܡܬܓܫܡܢܘܬܐ. ܬܠܬܐ، ܣܩܠܗ ܠܫܡܝܐ. ܐܪܒܥܐ، ܒܬ ܐܬܐ ܡܢ ܫܡܝܐ ܒܓܗܐ ܕܬܪܬܝ. ܡܘܚܒ̈ܝ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܣܩܠܗ ܠܡܪܘܡܐ ܘܣܠܒ ܠܗ ܣܠܒܬܐ، ܘܝܗܒܠܗ ܚܠܥܬ̈ܐ ܠܒܢܝ̈ܢܫܐ. ܗܘ ܕܨܠܐ ܠܗ، ܗܪ ܐܗܐ ܝܠܗ ܐܘܦ ܗܘ ܕܣܩܠܗ ܠܥܠܠ ܡܢ ܟܠܝܗܝ ܫܡܝ̈ܐ. ܚܙܝܬܘܢ ܠܗ ܓܘ ܐܦܣܝ̈ܐ ܩܦܠܐܘܢ 4 ܓܪܓܐ 8 ܠ10. ܡܪܢ ܣܩܠܗ ܠܫܡܝܐ ܡܢ ܣܒܒ ܡܘܟܡܠܗ ܦܘܠܚܢܐ ܕܥܠ ܐܪܥܐ. ܣܩܠܗ ܠܗܝ ܫܡܝܐ ܕܠܐ ܝܗܘܐ ܦܪܝܫܐ ܡܢܗ ܐܘܦ ܒܥܕܢܐ ܕܡܬܓܫܡܢܘܬܐ ܘܨܠܝܬܐ ܥܠ ܐܪܥܐ. ܣܒܒ ܙܗܪܝܪ̈ܐ ܕܐܠܗܘܬܐ ܟܐ ܡܠܝ ܠܫܡܝܐ ܘܐܪܥܐ. ܘܒܝܘܡܐ ܕܣܘܠܩܐ ܐܪܥܐ ܠܐ ܣܦܩ ܠܗ ܡܢܗ، ܣܒܒ ܥܡܢ ܝܠܗ. ܐܝܡܢ ܕܨܠܐ ܠܗ ܠܐܪܥܐ، ܗܪ ܒܗܝ ܥܕܢܐ ܓܘ ܫܡܝܐ ܝܗܘܐ. ܘܐܝܡܢ ܕܣܩܠܗ ܠܫܡܝܐ، ܗܪ ܒܗܝ ܥܕܢܐ ܥܠ ܐܪܥܐ ܝܠܗ ܠܥܠܡ. ܣܒܒ ܕܐܟܝ ܕܓܘ ܫܡܝܐ ܐܘܦ ܒܐܪܥܐ. ܗܕܟܐ ܟܐ ܡܘܕܝܚ ܓܘ ܨܠܘܬܢ ܝܘܡܝܬܐ. ܡܪܢ ܣܩܠܗ ܠܫܡܝܐ ܩܕ ܬܡܡ ܦܘܠܚܢܐ ܕܦܪܦܠܬܐ ܘܕܒܚܬܐ ܡܢ ܓܒܢ، ܕܐܟܝ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܣܒܒ ܠܐ ܝܠܗ ܕܓܘ ܒܝܬ ܩܘܕܫܐ ܕܬܘܪܨܐ ܒܐܝܕܬ̈ܐ ܥܒܪܗ ܡܫܝܚܐ، ܕܝܠܗ ܛܘܦܣܐ ܕܗܘ ܫܪܝܪܐ، ܐܠܐ ܠܫܡܝܐ ܒܓܢܗ، ܕܒܛܠ ܠܚܛܝܬܐ. ܩܪܝܬܘܢ ܠܗ ܓܘ ܥܒܪܝܐ ܩܦܠܐܘܢ 9، ܓܪܓܐ ܕ24 ܠ26. ܡܪܢ ܓܘ ܫܡܝܐ ܟܐ ܝܗܒܠ ܩܐ ܒܒܐ ܨܘܪܬܐ ܟܡܝܠ ܕܒܪܢܫܐ ܕܠܐ ܚܛܝܬܐ. ܡܢ ܒܬܪ ܕܦܝܫܐ ܝܗܘܐ ܡܘܚܪܒܐ ܒܐܕܡ ܩܕܡܝܐ. ܘܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ، ܣܒܒ ܐܝܟ ܕܐܗܐ ܓܘܪܐ ܕܟܗܢ̈ܐ ܚܫܝܚܐ ܝܗܘܐ ܐܠܢ، ܕܟܝܐ، ܕܠܐ ܒܝܫܘܬܐ، ܕܠܐ ܡܘܡܐ، ܝܥܢܝ ܠܟܐ، ܦܪܝܫܐ ܡܢ ܚܛܝ̈ܐ ܘܡܘܪܡܐ ܠܥܠܠ ܡܢ ܫܡܝܐ. ܥܒܪ̈ܝܐ 7 ܓܪܓܐ ܕ26. ܡܪܢ ܣܩܠܗ ܠܫܡܝܐ ܩܕ ܫܕܪ ܦܪܩܠܝܛܐ، ܝܗܒܢܐ ܕܠܒܐ، ܘܩܕ ܡܗܕܪ ܕܘܟܐ ܩܐ ܕܝܢ. ܕܠܐ ܫܟ، ܐܚܢܢ ܟܠܢ ܟܐ ܝܕܥܚ ܓܘ ܚܝ̈ܐ ܥܝܕܝ̈ܐ، ܪܝܓܐ ܟܐ ܡܗܕܪ ܕܘܟܐ ܩܐ ܡܪܗ. ܐܝܢܐ ܓܘ ܕܐܗܐ ܣܘܠܩܐ، ܡܘܚܒ̈ܝ، ܒܚܙܝܐ ܝܘܚ ܕܡܪܢ ܡܗܕܘܪܐ ܝܠܗ ܕܘܟܐ ܩܐ ܪ̈ܓܘܬܗ. ܡܪܢ ܠܐ ܐܡܝܪܗ ܒܪܚܫܐ ܝܘܢ ܒܚܝܠܐ ܕܐܠܗܝ ܝܢ ܒܒܝ، ܐܠܐ ܐܡܝܪܗ ܒܪܚܫܐ ܝܘܢ. ܘܒܐܗܐ ܡܕܘܥܐ ܝܗܘܐ ܕܝܠܗ ܐܠܗܐ ܘܐܝܬ ܗܘܐ ܠܗ ܫܘܠܛܢܐ، ܚܘܟܡܐ. ܘܟܡܐ ܒܣܡܬܐ ܒܬ ܗܘܝܐ ܗܝ ܕܘܟܐ ܕܡܪܢ ܒܓܢܗ ܒܬ ܡܗܕܪܗ ܩܐ ܟܠܢ. ܕܐܟܝ ܕܐܡܝܪܗ ܫܠܝܚܐ، ܣܒܒ ܒܝܕܥܝܐ ܝܘܚ ܕܐܢ ܒܝܬܢ ܕܒܐܪܥܐ، ܐܗܐ ܡܫܟܢܐ، ܦܐܫ ܣܬܝܪܐ، ܐܝܢܐ ܐܝܬܠܢ ܒܢܝܢܐ ܕܡܢ ܐܠܗܐ، ܒܝܬܐ ܕܠܐ ܦܘܠܚܢܐ ܕܒܐܝܕܬ̈ܐ، ܓܘ ܫܡܝܐ ܠܥܠܡ. 2 ܩܘܪ̈ܢܬܝܐ 5 ܓܪܓܐ ܕ1. ܡܘܚܒ̈ܝ، ܡܪܢ ܣܩܠܗ ܠܫܡܝܐ ܩܕ ܡܪܡ ܠܒܘ̈ܬܢ ܘܪܥܝܢܢ ܠܫܡܝܐ. ܕܐܟܝ ܕܦܝܫܠܗ ܐܡܝܪܬܐ ܒܘܬ ܫܠܝܚ̈ܐ ܒܥܕܢܐ ܕܣܘܠܩܐ، ܟܕ ܒܚܝܪܐ ܝܗܘܐ، ܦܝܫܠܗ ܡܘܣܩܐ ܘܥܢܢܐ ܩܡ ܩܒܠܐ ܠܗ ܡܢ ܥܝܢܝܗܝ، ܘܟܕ ܦܪܘܓܐ ܝܗܘܐ ܒܫܡܝܐ. ܚܙܝܬܘܢ ܠܗ ܓܘ ܦܪܟܣܝܣ 14 ܓܪܓܐ ܕ9. ܡܪܢ ܒܣܘܠܩܗ ܠܫܡܝܐ ܡܘܥܒܕ ܠܗ ܠܒܘ̈ܬܐ ܕܒܢܘܢ̈ܗ ܓܫܩܝ ܠܫܡܝܐ. ܕܐܟܝ ܕܐܡܝܪܗ ܫܠܝܚܐ، ܒܣ ܐܢ ܩܝܡ ܠܘܟܘܢ ܥܡ ܡܫܝܚܐ، ܡܢܕܝ ܕܠܥܠܠ ܒܥܝܡܘܢ، ܐܝܟܐ ܕܝܠܗ ܡܫܝܚܐ ܝܬܝܒܐ ܥܠ ܝܡܝܢܐ ܕܐܠܗܐ. ܩܘܠܣܝ̈ܐ ܩܦܠܐܘܢ 3 ܓܪܓܐ ܕ1. ܡܪܢ ܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܕܐܟܝ ܕܩܡ ܚܙܐ ܠܗ ܐܣܛܦܢܘܣ ܒܥܕܢܐ ܕܣܗܕܘܬܗ، ܘܝܫܘܥ ܒܟܠܝܐ ܡܢ ܝܡܝܢܐ ܕܐܠܗܐ. ܦܪܟܣܝܣ 7 ܓܪܓܐ ܕ55. ܘܫܠܝܚܐ ܒܐܡܪܐ ܝܠܗ، ܝܬܒ ܠܗ ܥܠ ܝܡܝܢܐ ܕܓܘܪܘܬܐ ܒܡܪ̈ܘܡܐ. ܥܒܪ̈ܝܐ 1 ܓܪܓܐ 3. ܘܡܢܕܪܫ ܒܐܡܪܐ ܝܠܗ، ܝܬܒ ܠܗ ܡܢ ܝܡܝܢܐ ܕܬܪܘܢܘܣ ܕܓܘܪܘܬܐ ܓܘ ܫܡܝܐ. ܥܒܪ̈ܝܐ 8 ܓܪܓܐ ܕ1. ܡܘܚܒ̈ܝ، ܡܪܢ ܓܘ ܡܬܓܫܡܢܘܬܗ ܨܠܐ ܠܗ ܡܢ ܫܘܒܚܐ ܘܐܝܩܪܐ ܕܐܝܬ ܗܘܐ ܠܗ، ܘܓܘ ܣܘܠܩܗ ܕܥܪܗ ܠܫܘܒܚܐ ܘܐܝܩܪܐ. ܘܒܘܬ ܐܢܢܩܝܘܬܐ ܕܐܗܐ ܢܒܝܘܬܐ ܕܐܝܬܠܗ ܐܣܘܪܐ ܒܣܘܠܩܐ، ܦܝܫܠܗ ܡܘܕܟܪܬܐ ܐܫܬܐ ܓܗ̈ܐ ܓܘ ܟܬܒܐ ܕܩܕܝܫܐ، ܕܐܟܝ ܕܩܪܝܬܘܢ ܠܗ ܓܘ ܡܙܡܘܪܐ ܕ110 ܓܪܓܐ ܕ1، ܕܒܐܡܪܐ ܝܠܗ: ܐܡܝܪܗ ܡܪܝܐ ܠܡܪܝ، ܬܘ ܠܝܡܝܢܝ ܗܠ ܕܡܬܒܢ ܕܫܡܢܘܟ ܟܘܫܐ ܬܚܘܬ ܐܩܠܬܘܟ. ܣܘܠܩܐ ܕܡܪܢ ܝܫܘܥ ܡܫܝܚܐ ܠܫܡܝܐ ܝܠܗ ܚܩܪܐ ܘܐܝܩܪܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ. ܣܒܒ ܡܪܢ ܡܝܘܩܪܗ ܠܦܓܪܐ ܐܢܫܝܐ ܒܐܪܒܥܐ ܪܗܛ̈ܐ. ܚܕ، ܐܝܡܢ ܕܩܡ ܒܪܐ ܠܗ. ܬܪܝ، ܐܝܡܢ ܕܠܒܫ ܠܗ ܓܘܫܡܢ. ܬܠܬܐ، ܐܝܡܢ ܕܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܐܪܒܥܐ، ܐܝܡܢ ܕܡܘܣܩ ܠܗ ܠܫܡܝܐ. ܐܝܢܐ ܒܘܫ ܙܘܕܐ ܩܡ ܝܩܘܪܐ ܠܐܗܐ ܦܓܪܐ، ܩܡ ܢܛܪܗ ܠܥܠܡ. ܡܘܚܒ̈ܝ، ممكن ܚܕ ܒܬ ܐܡܪ: ܩܡܘܕܝ ܣܩ ܠܗ ܡܪܢ ܠܫܡܝܐ ܒܝܘܡܐ ܕܚܡܫܒܫܒܐ، ܠܐ ܒܚܕ ܝܘܡܐ ܐܚܪܢܐ؟ ܐܢ ܩܪܚ ܓܘ ܣܦܪܐ ܕܒܪܝܬܐ ܩܦܠܐܘܢ ܩܕܡܝܐ، ܒܬ ܚܙܚ ܕܝܘܡܐ ܕܚܡܫܒܫܒܐ ܝܠܗ ܗܘ ܝܘܡܐ ܩܕܡܝܐ ܕܒܝܗ ܓܠܒ ܠܗ ܚܕ ܡܢ ܒܪ̈ܝܬܐ ܕܐܠܗܐ ܥܠ ܢܬܘܥܘܬܐ ܐܪܥܢܝܬܐ، ܝܥܢܝ الضغط الجوي. ܣܒܒ ܒܝܘܡܐ ܕܚܡܫܐ ܒܪܐ ܠܗ ܐܠܗܐ ܠܦܪܚܬܐ، ܘܐܡܝܪܗ ܒܦܘܡܗ ܕܟܝܐ، ܘܦܪܚܐ ܦܪܚܬܐ ܒܪܫ ܐܪܥܐ. ܘܩܕ ܡܨܝܐ ܪܘܚܐ ܕܡܛܝܐ ܠܡܪܗ، ܘܐܢ ܦܓܪܐ ܗܘܠܢܝܐ ܐܣܩ ܗܘܐ ܠܫܡܝܐ، ܐܗܐ ܒܗܘܝܐ ܗܘܐ ܕܪܩܘܒܠ ܢܬܘܥܘܬܐ ܐܪܥܢܝܬܐ. ܐܠܐ ܦܓܪܐ ܪܘܚܢܝܐ ܣܩ ܠܗ ܘܫܩܠ ܠܗ ܚܩܪܐ ܡܢ ܒܬܪ ܩܝܡܬܐ. ܚܕ ܡܢ ܡܠܦܢ̈ܐ ܡܫܡܗ̈ܐ ܕܥܕܬܐ، ܐܝܢܝ ܕܝܠܗ ܡܠܦܢܐ ܩܕܝܫܐ ܓܝܘܪܓܝܣ ܘܪܕܐ، ܓܘ ܟܬܒܐ ܕܘܪܕܐ، ܗܕܟܐ ܝܠܗ ܒܐܡܪܐ ܓܘ ܡܡܪܐ ܕܥܠ ܣܘܠܩܐ. ܒܐܡܪܐ: ܒܝܘܡܐ ܩܕܡܝܐ ܕܣܘܠܩܐ ܫܪܐ ܠܗ ܟܣ ܟܪ̈ܘܒܐ، ܘܝܘܡܐ ܬܪܝ ܕܣܘܠܩܐ ܫܪܐ ܠܗ ܟܣ ܣܪ̈ܦܐ. ܘܗܕܟܐ ܒܫܪܝܐ ܝܠܗ ܡܪܢ ܟܠ ܝܘܡܐ ܟܣ ܚܕ ܡܢ ܬܓܡ̈ܐ ܕܡܠܐܟ̈ܐ، ܘܗܠ ܝܘܡܐ ܕܬܫܥܐ ܕܒܣܩܐ ܝܠܗ ܟܣ، ܒܫܪܝܐ ܝܠܗ ܟܣ ܬܓܡ̈ܐ ܕܡܪ̈ܘܬܐ، ܘܒܝܘܡܐ ܕ10 ܒܥܒܪܐ ܝܠܗ ܘܒܝܬܒܐ ܝܠܗ ܥܠ ܬܪܘܢܘܣ ܕܐܝܩܪܐ. ܡܪܢ ܒܣܘܠܩܐ ܦܬܚ ܠܗ ܠܬܪܥܢܐ ܕܫܡܝܐ ܩܡ ܓܢܣܐ ܕܒܢܝ̈ܢܫܐ. ܐܢ ܡܪܢ ܠܐ ܐܣܩ ܗܘܐ، ܐܚܢܢ ܒܪܢܫܐ ܠܐ ܡܨܚ ܗܘܐ ܐܣܩܚ ܗܘܐ. ܥܒܪܗ ܩܕ ܡܫܡܫ ܓܘ ܩܕܘܫ ܩܘܕܫ̈ܐ ܡܒܕܠ ܚܝ̈ܐ ܕܝܢ. ܠܐ ܥܒܪܗ ܩܕ ܥܒܕ ܚܠܡܬ ܐܝܟ ܛܟܣܐ ܕܢܡܘܣܐ، ܐܠܐ ܒܕܡܐ ܕܩܘܠܐ ܚܕܬܐ. ܡܪܢ ܒܣܩܬܗ ܠܫܡܝܐ ܡܘܚܙܐ ܠܗ ܩܬܢ ܐܘܪܚܐ ܕܒܝܗ ܡܨܚ ܐܙܠܚ ܘܐܣܩܚ ܠܫܡܝܐ. ܡܘܚܒ̈ܝ، ܡܪܢ ܒܣܘܠܩܗ ܠܫܡܝܐ ܡܘܟܡܠ ܠܗ ܠܢܒܝܘܬܐ ܕܕܢܝܐܝܠ ܢܒܝܐ ܕܐܡܝܪܗ: ܒܚܙܝܐ ܝܘܢ ܗܘܐ ܒܚܙܘܐ ܕܠܝܠܐ، ܘܗܐ ܥܡ ܥܢܢ̈ܐ ܕܫܡܝܐ ܐܝܟ ܒܪܢܫܐ ܒܐܬܝܐ، ܘܗܠ ܥܬܝܩܐ ܕܝܘܡܢ̈ܐ ܡܛܐ ܠܗ، ܘܩܡܘܗ ܩܡ ܩܪܒܢܝ ܠܗ. ܘܐܠܗ ܦܝܫܠܗ ܝܗܒܐ ܫܘܠܛܢܐ ܘܐܝܩܪܐ ܘܡܠܟܘܬܐ، ܘܟܠܝܗܝ ܛܝܦ̈ܐ ܘܡܠܬ̈ܐ ܘܠܫܢ̈ܐ. ܕܢܝܐܝܠ 7، ܓܪܓܐ ܕ13 ܠ14. ܡܘܚܒ̈ܝ، ܡܘܬܐ ܘܩܝܡܬܐ ܘܣܘܠܩܐ ܐܣܝܪ̈ܐ ܝܢܐ ܒܐܘܕܠܐ. ܣܒܒ ܐܢܝ ܬܠܬܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܝܗܘܘ ܓܘ ܚܝܘܬܐ ܕܡܪܢ. ܡܘܬܐ ܦܝܫܠܗ ܡܘܙܒܛܐ ܒܦܝܫܬܗ ܓܘ ܩܒܪܐ ܬܠܬܐ ܝܘܡܢ̈ܐ. ܘܩܝܡܬܐ ܦܝܫܠܗ ܡܘܙܒܛܬܐ ܒܚܙܝܬܗ ܩܐ 40 ܝܘܡܢ̈ܐ. ܘܣܘܠܩܐ ܦܝܫܠܗ ܡܘܙܒܛܐ ܒܬܝܒܬܗ ܡܢ ܝܡܝܢܐ ܕܒܒܐ، ܕܐܟܝ ܕܚܙܐ ܠܗ ܐܣܛܦܢܘܣ ܣܗܕܐ. ܡܪܢ ܣܩܠܗ ܠܫܡܝܐ ܒܚܝܠܐ ܕܓܢܗ، ܘܠܐ ܐܝܟ ܐܠܝܐ ܕܩܡ ܡܣܩܐ ܠܗ ܡܪܟܒܬܐ ܕܡܢ ܢܘܪܐ، ܘܠܐ ܐܝܟ ܚܢܘܟ ܕܡܪܝܐ ܩܡ ܫܩܠ ܠܗ. ܕܐܟܝ ܕܩܝܡ ܠܗ ܒܚܝܠܐ ܕܓܢܗ، ܗܕܟܐ ܣܩܠܗ ܒܚܝܠܐ ܕܓܢܗ. ܕܐܟܝ ܕܣܩܠܗ ܥܠ ܥܝܒ̈ܐ ܕܚܩܪܐ، ܒܬ ܐܬܐ ܥܠ ܥܝܒ̈ܐ ܕܚܩܪܐ. ܐܗܐ ܒܓܢܗ ܐܡܝܪܐ ܠܗ ܩܐ ܓܘܪ̈ܢܐ ܕܟܗܢ̈ܐ. ܒܚܙܝܬܘܢ ܠܗ ܓܘ ܡܬܝ 26 ܓܪܓܐ ܕ64. ܥܝܒ̈ܐ ܓܘ ܟܬܒܐ ܩܕܝܫܐ ܛܘܦܣܐ ܝܢܐ ܕܚܩܪܐ. ܐܢ ܩܪܚ ܓܘ ܡܦܩܢܐ ܩܦܠܐܘܢ 40 ܓܪܓܐ 34، ܒܬ ܚܙܚ ܓܘ ܒܪܟܬܐ ܕܫܒܝܚ ܘܪܕܩܢܐ ܩܡ ܗܝܘܪܐ ܠܡܘܫܐ ܢܒܝܐ، ܨܠܐ ܠܗ ܡܪܝܐ ܥܠ ܥܝܒ̈ܐ ܘܗܘܡܙܡ ܠܗ ܥܡܗ. ܘܓܘ ܚܕܬܐ، ܘܡܢ ܩܕܡ ܥܓܝܒܘܬܐ ܕܓܠܝܢܐ، ܘܗܐ ܥܝܒܐ ܥܒܕ ܠܗ ܛܠܢܝܬܐ ܥܠܝܗܝ ܘܩܠܐ ܒܐܡܪܐ: ܐܗܐ ܝܠܗ ܒܪܘܢܝ ܣܘܓܘܠ. ܠܘܩܐ 9 ܓܪܓܐ 35. ܡܪܢ ܒܣܘܠܩܗ ܠܫܡܝܐ، ܡܘܚܒ̈ܝ، ܠܐ ܝܠܗ ܫܒܝܩܐ ܠܥܕܬܗ، ܘܠܐ ܦܪܝܫ ܠܗ ܡܢܗ، ܣܒܒ ܐܡܝܪܗ: ܗܐ ܐܢܐ ܥܡܘܟܘܢ ܝܘܢ ܗܠ ܬܝܡܐ ܕܙܒܢܐ. ܡܬܝ 28 ܓܪܓܐ ܕ20. ܒܣ ܥܡܢ ܝܠܗ ܒܟܠ ܥܕܢܐ، ܩܪܚ ܠܗ ܒܠܒܐ ܕܟܝܐ، ܣܒܒ ܫܡܗ ܝܠܗ ܥܡܢܘܐܝܠ، ܝܥܢܝ ܐܠܗܐ ܥܡܢ. ܡܪܢ ܒܣܘܠܩܗ ܬܫܥ ܠܗ ܡܩܡ ܥܝܢ̈ܐ ܕܬܠܡܝ̈ܕܐ، ܐܝܢܐ ܠܐ ܬܫܥ ܠܗ ܡܢ ܓܘ ܪܥܝܢܗ ܘܪܘܚܗ، ܣܒܒ ܝܗܘܐ ܛܫܝܬܐ ܘܠܐ ܦܪܫܬܐ. ܡܪܢ ܗܘܐ ܠܗ ܥܡ ܬܠܡܝ̈ܕܐ 40 ܝܘܡܢ̈ܐ ܡܠܘܦܝܗܝ ܒܘܬ ܡܠܟܘܬܐ، ܘܓܘ ܣܘܠܩܗ ܝܗܒܐ ܠܗ 10 ܝܘܡܢ̈ܐ ܕܡܗܕܪܝ ܓܢܬ̈ܐ ܘܣܦܪܝ ܠܪܘܚܐ ܕܩܘܕܫܐ. ܘܐܝܟ ܢܫܪܐ ܡܠܘܦܐ ܝܗܘܐ، ܐܝܟ ܢܫܪܐ ܕܟܐ ܡܠܦ ܠܙܝܘ ܦܪܚܬܐ، ܗܕܟܐ ܡܪܢ ܓܘ ܕܐܢܝ 40 ܝܘܡܢ̈ܐ ܡܠܘܦܐ ܗܘܐ ܠܬܠܡܝ̈ܕܐ ܩܕ ܓܪܘܣܝ ܗܘܘ ܓܘ ܪܘܚܢܝܘܬܐ، ܩܕ ܡܨܝ ܗܘܘ ܦܪܚܝ ܗܘܘ ܘܐܣܩܝ ܗܘܘ ܘܡܛܝ ܗܘܘ ܠܟܣܠܗ. ܒܘܬ ܕܐܗܐ ܣܩܠܗ ܒܝܘܡܐ ܕܚܡܫܒܫܒܐ، ܩܕ ܓܢܬ̈ܐ ܕܟܠ ܚܕ ܡܗܘܡܢܐ ܦܪܚܝ ܐܝܟ ܛܝܪ̈ܐ ܨܦܝ̈ܐ ܓܘ ܫܡܝܐ ܒܝܘܡܐ ܕܚܡܫܒܫܒܐ. ܡܪܢ ܣܩܠܗ ܒܦܓܪܐ ܚܩܝܪܐ، ܘܐܗܐ ܦܓܪܐ ܠܝܬ ܓܘܗ ܝܘܩܪܐ ܕܗܘܠܢܝܘܬܐ ܕܓܪܫܐ ܠܗ ܠܐܪܥܐ. ܝܥܢܝ ܠܝܬܢ ܝܘܩܪܐ ܕܡܕܐ ܩܕ ܓܪܫܐ ܠܗ ܠܐܪܥܐ. ܩܝܡ ܠܗ ܒܦܓܪܐ ܚܩܝܪܐ، ܒܘܬ ܕܐܗܐ ܡܨܝ ܠܗ ܕܦܠܛ ܡܢ ܩܒܪܐ ܚܬܝܡܐ ܘܕܒܝܪܐ. ܡܨܝ ܠܗ ܒܐܗܐ ܦܓܪܐ ܕܥܒܪ ܠܥܠܝܬܐ ܟܣ ܬܠܡܝ̈ܕܐ ܘܬܪ̈ܥܢܗ ܕܒܝܪ̈ܐ. ܘܗܕܟܐ ܐܘܦ ܐܚܢܢ ܒܬ ܩܝܡܚ ܓܘ ܗܝܡܢܘܬܐ ܫܪܝܪܬܐ. ܒܐܡܪܐ ܝܠܗ: ܒܬ ܦܝܫܚ ܚܩܝܪ̈ܐ ܥܡܗ ܘܩܝܡܚ ܕܠܐ ܚܪܒܐ، ܒܬ ܩܝܡܚ ܓܘ ܚܝܠܐ ܘܓܘ ܚܩܪܐ. 1 ܩܘܪ̈ܢܬܝܐ 15، ܓܪܓܐ ܕ42 ܠ44. ܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܘܐܗܐ ܚܙܝܐ ܠܗ ܐܣܛܦܢܘܣ ܣܗܕܐ ܘܫܡܫܐ ܩܕܡܝܐ. ܣܘܠܩܐ ܕܡܪܢ ܩܡ ܝܗܒܠ ܠܢ ܣܒܪܐ، ܣܒܒ ܟܠܝܗܝ ܓܘܢܓܪ̈ܐ ܘܥܝܩܘܝܬ̈ܐ ܘܨܠܘܬܐ ܕܩܘܒܠܐ ܠܗ، ܚܘܬܡܗ ܗܘܐ ܠܗ ܩܝܡܬܐ ܘܣܘܠܩܐ. ܗܕܟܐ ܐܘܦ ܐܚܢܢ، ܥܝܩܘܬܐ ܘܓܘܢܓܪܐ ܕܩܒܠܚ ܠܗ ܒܘܬ ܡܪܢ، ܒܬ ܩܝܡܚ ܡܢ ܓܘܗ ܒܚܕܘܬܐ ܘܒܬ ܐܣܩܚ ܠܫܡܝܐ ܐܝܟܐ ܕܝܠܗ ܡܪܢ. ܐܡܝܪܗ ܡܪܢ ܩܐ ܬܠܡܝ̈ܕܗ: ܒܬ ܗܘܝܬܘܢ ܥܡܝ، ܝܥܢܝ ܠܐ ܥܠ ܐܪܥܐ، ܐܠܐ ܓܘ ܫܡܝܐ. ܥܠ ܐܪܥܐ ܡܗܕܪܘܢ ܓܢܬܘܟܘܢ، ܩܕ ܡܨܝܬܘܢ ܦܪܚܝܬܘܢ ܘܐܣܩܝܬܘܢ ܠܫܡܝܐ. ܓܘ ܕܐܗܐ ܝܘܡܐ ܩܕܝܫܐ ܕܣܘܠܩܐ، ܡܘܚܒ̈ܝ، ܓܪܓ ܪܥܝܢܢ، ܫܗܘܬܝܬܢ ܘܒܘܣܡܢ، ܐܘܦ ܐܢܝ ܐܣܩܝ ܠܥܠܠ، ܗܘܝ ܓܫܘܩܐ ܠܫܡܝܐ ܐܝܟܐ ܕܝܠܗ ܡܪܢ. ܓܘ ܣܘܠܩܐ ܠܫܡܝܐ ܡܘܟܡܠ ܠܗ ܠܗܡܙܡܬܐ ܕܐܡܝܪܗ ܗܘܐ ܩܐ ܬܠܡܝ̈ܕܐ: ܡܢ ܟܣ ܒܒܐ ܦܠܝܛ ܠܝ ܘܐܬܐ ܠܝ ܠܥܠܡܐ، ܘܡܢܕܪܫ ܒܬ ܕܥܪܢ ܠܥܠܡܐ ܘܒܬ ܐܙܠܢ ܠܟܣ ܒܒܐ. ܝܘܚܢܢ 16 ܓܪܓܐ ܕ28. ܒܐܡܪܐ ܝܠܗ: ܣܩ ܠܗ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܒܒܗ. ܐܗܐ ܗܡܙܡܬܐ ܡܠܘܦܢ ܝܠܗ ܡܫܝܚܐ ܒܐܢܫܘܬܗ ܡܩܘܒܠ ܠܗ ܪܘܡܪܡܐ ܘܬܒܬܐ ܕܡܢ ܝܡܝܢܐ. ܣܒܒ ܒܐܠܗܘܬܗ ܝܠܗ ܐܝܬܝܐܝܬ، ܡܬܘܡܐܝܬ، ܘܠܐ ܝܠܗ ܦܪܝܫܐ ܡܢ ܒܒܗ ܒܬܫܒܘܚܬܐ ܘܐܝܩܪܐ ܘܪܘܡܪܡܐ، ܒܪܒܪ ܝܠܗ. ܕܐܟܝ ܕܡܫܪܘܪܐ ܝܠܗ ܠܗܝܡܢܘܬܐ ܕܦܝܠܝܦܘܣ، ܕܐܡܝܪܗ ܐܠܗ ܡܪܢ: ܡܢ ܕܐܠܝ ܚܙܐ ܒܚܙܝܐ ܝܠܗ ܠܒܒܐ. ܒܣ ܕܐܟܝ ܐܢܬ ܒܐܡܪܐ ܝܘܬ ܡܚܙܝ ܠܢ ܒܒܐ؟ ܝܘܚܢܢ 14 ܓܪܓܐ ܕ9 ܘ10. ܡܢ ܕܐܗܐ ܒܝܠܦܐ ܝܘܚ ܡܘܚܒ̈ܝ ܕܐܠܗܘܬܐ ܕܡܫܝܚܐ ܥܡ ܒܒܐ ܝܗܘܐ ܒܐܝܩܪܐ ܘܪܘܡܪܡܐ ܡܬܘܡܐܝܬ ܘܐܝܬܝܐܝܬ. ܕܐܟܝ ܕܒܐܡܪܐ ܝܠܗ: ܐܕܝܐ ܚܩܘܪܝ ܐܢܬ ܒܒܝ ܠܟܣܠܘܟ، ܒܗܘ ܫܘܒܚܐ ܕܐܝܬ ܗܘܐ ܠܝ ܠܟܣܠܘܟ ܡܢ ܩܕܡ ܕܗܘܝ ܗܘܐ ܥܠܡܐ. ܝܘܚܢܢ 17 ܓܪܓܐ ܕ5 ܠ6. ܘܡܢܕܪܫ ܒܐܡܪܐ ܝܠܗ: ܡܢ ܒܬܪ ܕܗܘܡܙܡ ܠܗ ܥܡܝܗܝ، ܦܝܫܠܗ ܠܘܒܠܐ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܐܠܗܐ. ܡܪܩܘܣ 16 ܓܪܓܐ ܕ19. ܬܒ ܠܗ ܡܢ ܝܡܝܢܐ ܕܐܠܗܐ. ܡܘܕܝ ܝܠܗ ܡܥܢܝܐ ܕܬܒ ܠܗ ܡܢ ܝܡܝܢܐ ܕܐܠܗܐ؟ ܐܠܗܐ، ܫܘܒܚܐ ܠܫܡܗ، ܠܝܬ ܠܗ ܝܡܝܢܐ ܘܠܐ ܣܡܠܐ. ܣܒܒ ܠܝܬ ܩܝܣ، ܠܝܬ ܠܗ ܩܝܣ، غير محدود. ܘܐܘܦ ܙܐ ܠܝܬ ܣܦܝܩܘܬܐ ܡܢ ܝܡܝܢܐ ܕܐܠܗܐ ܩܕ ܐܬܐ ܚܕ ܐܚܪܢܐ. ܚܒܪܐ ܕܝܡܝܢܐ، ܡܘܚܒ̈ܝ، ܓܘ ܠܟܣܝܩܘܢ ܟܬܒܐ ܩܕܝܫܐ، ܝܥܢܝ ܚܝܠܐ، ܕܟܝܘܬܐ، ܐܝܩܪܐ. ܕܐܟܝ ܕܒܐܡܪܐ ܝܠܗ ܡܠܟܐ ܕܘܝܕ، ܝܡܝܢܐ ܕܡܪܝܐ ܥܒܕ ܠܗ ܚܝܠܐ، ܝܡܝܢܐ ܕܡܪܝܐ ܩܡ ܡܪܡܐ ܠܝ، ܝܡܝܢܐ ܕܡܪܝܐ ܥܒܕ ܠܗ ܚܝܠܐ، ܠܐ ܡܝܬܢ ܐܠܐ ܒܬ ܚܝܢ. ܡܙܡܘܪܐ ܕ118، ܓܪܓܐ ܕ15 ܠ17. ܘܡܢܕܪܫ ܒܐܡܪܐ ܝܠܗ، ܝܡܝܢܘܟ ܝܐ ܡܪܝܐ ܫܡܛܐ ܠܕܫܡܢ. ܡܦܩܢܐ 15 ܓܪܓܐ ܕ6. ܘܡܢܕܪܫ ܒܐܡܪܐ ܝܠܗ، ܦܪܩ ܒܝܡܝܢܘܟ. ܡܙܡܘܪܐ ܕ60 ܓܪܓܐ ܕ5. ܓܘ ܒܪܟܬܐ ܕܒܢܘܢ̈ܐ ܕܝܘܣܦ، ܐܦܪܝܡ ܘܡܢܫܐ، ܡܬܒܬܐ ܕܐܝܕܐ ܕܝܡܝܢܐ ܡܥܢܝܘܗ ܝܗܘܐ ܝܗܒܠܬܐ ܕܐܝܩܪܐ ܒܘܫ ܙܘܕܐ. ܚܙܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 48، ܓܪܓܐ ܕ17 ܠ19. ܘܗܪ ܗܘ ܐܝܩܪܐ ܡܕܟܘܪܐ ܝܠܗ ܡܠܟܐ ܕܘܝܕ ܘܒܐܡܪܐ، ܩܡ ܠܗ ܡܠܟܬܐ ܡܢ ܝܡܝܢܘܟ ܝܐ ܡܠܟܐ. ܡܙܡܘܪܐ ܕ45 ܓܪܓܐ ܕ9. ܘܡܢܕܪܫ ܒܐܡܪܐ ܝܠܗ، ܡܪܝܐ ܥܠ ܝܡܝܢܘܟ، ܛܒܚ ܠܗ ܡܠܟ̈ܐ ܒܝܘܡܐ ܕܚܡܬܗ. ܡܙܡܘܪܐ ܕ110 ܓܪܓܐ ܕ5. ܘܒܝܘܡܐ ܕܕܝܘܢ ܒܬ ܡܬܒ ܠܛܒ̈ܐ ܡܢ ܝܡܝܢܗ ܘܠܒܝܫ̈ܐ ܡܢ ܣܡܠܗ. ܘܠܐܟܐ ܡܘܚܒ̈ܝ ܝܡܝܢܐ ܛܘܦܣܐ ܝܠܗ ܕܙܕܝܩܘܬܐ ܘܐܝܩܪܐ. ܘܗܪ ܒܐܗܐ ܦܪܡܝܬܐ ܟܐ ܡܫܡܗܚ ܠܗܘ ܓܢܒܐ ܕܥܠ ܙܩܝܦܐ، ܕܫܩܝܠ ܠܗ ܩܘܠܐ ܕܦܪܕܝܣܐ، ܘܟܐ ܐܡܪܚ ܠܗ ܓܢܒܐ ܕܝܡܝܢܐ. ܘܟܡܐ ܗܘܐ ܫܟܠܐ ܫܦܝܪܐ ܩܕ ܗܘ ܡܠܐܟܐ ܕܡܘܫܚܕ ܠܗ ܠܙܟܪܝܐ ܟܗܢܐ ܒܡܘܠܕܐ ܕܝܘܚܢܢ، ܟܠܝܐ ܗܘܐ ܡܢ ܝܡܝܢܐ ܕܡܕܒܚܐ. ܒܣ ܚܒܪܐ ܕܝܡܝܢܐ ܕܐܠܗܐ، ܝܥܢܝ ܓܘ ܚܝܠܗ ܘܙܕܝܩܘܬܗ ܘܐܝܩܪܗ ܘܫܘܒܚܗ، ܘܡܥܢܝܐ ܕܝܬܒ ܠܗ، ܝܥܢܝ ܫܪܐ ܠܗ، ܥܡܪܗ، ܕܐܟܝ ܕܐܘܦ ܐܚܢܢ ܒܬ ܫܪܚ ܘܒܬ ܥܡܪܚ. ܝܥܢܝ ܐܝܡܢ ܕܡܪܢ ܝܫܘܥ ܡܫܝܚܐ ܣܠܩ ܠܗ ܠܫܡܝܐ، ܥܡܪܗ ܘܫܪܐ ܠܗ ܓܘ ܚܝܠܐ ܘܫܘܒܚܐ ܘܐܝܩܪܐ ܕܐܝܬ ܗܘܐ ܠܗ ܡܢ ܩܕܡ ܒܢܝܬܐ ܕܥܠܡܐ. ܝܬܒ ܠܗ ܡܢ ܝܡܝܢܐ ܕܐܠܗܐ، ܝܥܢܝ ܚܘܬܡܐ ܕܗܝ ܥܕܢܐ ܕܡܘܣܦܩܐ ܠܗ ܓܢܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܡܘܣܦܩ ܠܗ ܠܓܢܗ ܘܫܩܝܠ ܠܗ ܕܘܡܝܐ ܕܪܝܓܐ، ܗܘܐ ܠܗ ܒܨܘܪܬܐ ܕܒܪܢܫܐ. ܩܪܝܬܘܢ ܠܗ ܓܘ ܦܝܠܝܦܣܝ̈ܐ 2 ܓܪܓܐ ܕ7. ܓܘ ܕܐܗܐ ܡܣܦܩܬܐ ܡܘܚܒ̈ܝ، ܩܘܒܠ ܠܗ ܠܙܒܘܢܘܝܬ̈ܐ ܕܟܝܢܐ ܐܢܫܝܐ، ܒܘܬ ܕܐܗܐ ܟܦܢ ܠܗ ܘܨܗܐ ܠܗ ܘܟܟܚ ܠܗ ܘܕܡܟ ܠܗ، ܘܟܠܗ ܐܗܐ ܚܬܡ ܠܗ ܒܝܬܒܬܗ ܡܢ ܝܡܝܢܐ ܕܐܠܗܐ. ܘܓܘ ܐܬܝܬܗ ܬܪܝܢܝܬܐ ܒܬ ܐܬܐ ܒܚܝܠܐ ܘܫܘܒܚܐ. ܡܢ ܩܕܡ ܚܬܡܢ ܡܘܚܒ̈ܝ، ܓܘ ܕܐܗܐ ܝܘܡܐ ܒܪܝܟܐ ܕܣܘܠܩܐ، ܥܐܕܬ ܗܘܝܬܐ ܝܠܗ ܓܘ ܟܠܝܗܝ ܡܠܬ̈ܐ، ܟܐ ܡܙܝܚܝ ܒܕܐܗܐ ܥܐܕܐ ܒܡܣܩܠܬܐ ܕܝܠ̈ܐ ܙܥܘܪ̈ܐ، ܕܟܪ̈ܐ ܘܢܩܒ̈ܐ، ܒܠܒܘܫܝܬ̈ܐ ܕܚܬܢ̈ܐ ܘܟܠܬ̈ܐ. ܡܘܕܝ ܒܝܠܦܐ ܝܘܚ ܡܢ ܕܐܗܐ ܪܡܙܐ، ܡܢ ܕܐܗܐ ܛܘܦܣܐ؟ ܡܣܩܠܬܐ ܕܝܠ̈ܐ ܙܥܘܪ̈ܐ ܒܠܒܘܫܬܐ ܕܚܬܢܘ̈ܬܐ ܝܠܗ ܒܪܡܙܐ ܠܚܬܢܐ ܫܡܝܢܐ ܕܝܠܗ ܡܫܝܚܐ. ܐܗܐ ܒܝܗܒܐ ܝܠܗ ܛܘܦܣܐ ܩܬܢ، ܩܕ ܐܢ ܐܚܢܢ ܒܥܝܚ ܗܘܚ ܚܬܢ̈ܐ ܫܡܝܢ̈ܐ، ܓܪܓ ܗܘܚ ܨܦܝ̈ܐ ܘܕܟܝ̈ܐ ܒܠܒܐ ܘܪܥܝܢܐ، ܘܒܬܚܡܢܝܬ̈ܐ، ܘܒܦܘܠܚܢ̈ܐ ܘܒܚܘܫܒ̈ܐ، ܐܝܟ ܕܐܢܝ ܝܠ̈ܐ ܙܥܘܪ̈ܐ. ܘܐܢܝ ܟܠܬ̈ܐ ܡܗܘܡܢ̈ܐ ܕܒܥܝ ܗܘܝ ܫܪܝܪܐܝܬ ܟܠܬ̈ܐ ܩܐ ܡܫܝܚܐ، ܓܪܓ ܦܝܫܝ ܡܣܘܩܠܐ ܒܠܒܫܝܬ̈ܐ ܕܟܝ̈ܐ ܕܟܠܬ̈ܐ، ܒܪܥܝܢܐ، ܒܠܒܘܬ̈ܐ ܘܒܦܘܠܚܢ̈ܐ، ܩܕ ܦܝܫܝ ܡܘܚܫܚ̈ܐ ܕܦܝܫܝ ܩܪܝܐ ܟܠܬ̈ܐ ܕܡܫܝܚܐ. ܐܗܐ ܝܠܗ ܪܡܙܐ ܘܛܘܦܣܐ ܕܡܣܩܠܬܐ ܕܝܠ̈ܐ ܘܒܢܬ̈ܐ ܙܥܘܪ̈ܐ. ܠܐ ܝܠܗ ܐܚܟܝ ܕܡܣܩܠܚ ܠܗܘܢ ܘܡܝܬܚ ܠܗܘܢ ܘܡܙܡܪܚ ܠܗܘܢ ܘܡܒܣܡܚ ܒܙܡܪܝܬ̈ܐ، ܐܝܢܐ ܡܘܕܝ ܒܝܠܦܐ ܝܘܚ ܡܢ ܕܗܘ ܪܡܙܐ ܕܠܒܫܝܬ̈ܐ. ܥܐܕܐ ܩܕܝܫܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܫܡܝܐ، ܗܘܐ ܒܪܝܟܐ ܩܐ ܟܠ ܚܕ ܒܪܘܢܐ ܡܗܘܡܢܐ ܘܫܪܝܪܐ، ܝܗܒܠ ܚܝܠܐ، ܝܗܒܠ ܠܒܐ، ܝܗܒܠ ܕܟܝܘܬܐ، ܩܕ ܡܨܝ ܐܣܩܝ ܠܫܡܝܐ، ܐܝܟܐ ܕܝܠܗ ܚܬܢܐ ܫܪܝܪܐ ܫܡܝܢܐ، ܡܪܢ ܝܫܘܥ ܡܫܝܚܐ. ܐܝܢ ܘܐܡܝܢ.